बोले श्याम रामचंद्र भगवान की जय। जगत जननी सीता ठाकुरानी की जय। लक्ष्मण लाल की जय। हनुमंत महाराज की जय। बोल कृष्णानंद एक बार हरि हरि वो हरि ओम। जन्माया वसवर्ति विश्वमखिलम् ब्रह्मादिदेवः सुरः यत्सत्त्वादमुष्यैव भाति सकलम् रज्जो यथा हि भ्रमः यत्पादः प्लवमेव भाति भुवं बोधे स्थितिर्सावता वन्देऽहं तमशेष कारणपरं रामाक्षमीशं हरिम्। बोल श्याम रामचंद्र भगवान की जय। तुलसी रामायण बालकांड नवम अध्याय। बाजी उठिला गह गह बाजणा मंगल साजे सर्वे हेले माजणा। जुथ जुथ सुंदरी युवती कूल कलकंठे गाइले गीत मंजुल। जनकंक हरस वर्णिब किए जन्म दरिद्र निधि पाइला प्राय। त्रास खंडन्ते सुखी हेले जानकी चंद्र उदिले जेन्हे चकोर सखी। जनक प्रणमिले कौशिक पादे राम भांगिले धनु तुम्भ प्रसादे। कृतार्थ कले मते दुई सोदर एबे बताओ ऋषि कर्तव्य मोर। मुनि कहिले शुण विदेह राण सीता विवाह थिला चाप अधीन। चाप भांगन्ते पूर्ण होइछि ताहा सुर नर किन्नरे विदित एहा। तथापि तुम्भर वंश व्यवहार अनुसारे आयोजन। डाकी विप्रसुर वेदर विचार करतोषी कुलजन। अयोध्यापुर को राजदूत को पठाओ दशरथ नरनाथे डकाई अणाओ। शुणी हरष जनक पुरे चली गले दूत को अयोध्यापुरे बेगे बरगिले। विधाता सोमरी कले मंगल आरंभ पुरे खंजिले सुवर्ण कदली रखम्ब। हरित मणिर पत्र फलमान खंजी पद्मरागे फूल दिशे धाता सृष्टि गंजी। हरित मणिरे गढ़ा बाउंसर बाड़ सरल सपत्र तोरा दिशुथाए बड़। सुवर्णर लता खंजा हुए नाही बारी प्रबाल झरा तही मुकुतार केरी। हीरा मरकत माणिके गढ़ा पद्म फूल तही खंजा भृंग विहंगम बहुमूल्य। खम्बे खम्बे देव मूर्ति शुभ द्रव्य करे रक्त मणिर मंडल बहु शोभे पुरे। नीलमणि कोरी च्युत केरी केरी बनाइले ठावे ठावे। बांधी पाट डोरी स्वर्ण पनियारी
जोड़िले अपूर्व भावे मोर बंदापना स्थान गढ़िले सुंदर सते जेन्हे फांद तोही पाती अछि मार मणिमाणिक्यर दीप धाड़ी धाड़ी सोहे मंगल कलश ध्वज पट मन मोहे विवाह मंडप शोभा अति मनोहर जही विराजिबे तिनी लोकपति हर जनक भुवन सब नगरर लोके निज निज निवास को मंडंती जमके से काले से शोभाजार देखिला नयन लघुतारे लागुथिला 14 भुवन नीच लोक गृहे मध्य थिला जे एते साज देखि सुना शिर सुधा पाइबे तिलाज लक्ष्मी जेउ पुरे कपट भावरे जन्म लभिछंती रही शेष सरस्वती से पुर विभूति बरणी पारिबे नाही दूत जाई प्रवेशिला अयोध्या नगरे पुर शोभा देखि मुग्ध होइला अंतरे सिंह द्वारे उभा होई पठान्ते खबर डाकी पठाइले 10 रथ नृपवर प्रणाम करी बढ़ाई देला करे चिठी अति आनंदे नृपति निजे नेले उठी पढ़ु पढ़ु नेत्रुनीर धार पड़े झरी देह उठे थरी छाती उठोई सिहरी राम लक्ष्मण को छवि जागी उठे मने पत्रिका श्री हस्ते धरी खांती सजतने थका होई घड़िए पर्यंत गले रही भल कियो सार किछि न पारंती कही धैर्य धरी पुणी पुणी पढ़ंती गदगदे पत्रिका शुणी हर्षित सर्वसभासदे खेल ठारे भरत शत्रुघ्न बेनी भाई शुणिए शुभ संवाद आसिले कोधाई अति संकोच विनय करी उभा होई काहूँ आसीछि पत्रिका पुछंती निठाई प्राण प्रिय दुई भाई आम्भ जाई कहछंती केउं देशे स्नेह भोला बाणी शुणी नरमणि पुणी पढ़ंती हरसे चिठी शुणी पुलकित हेले दुई भाई स्नेह की उदय भरी उछुड़ी उठई भरतंक पुण्य स्नेह आग्रह निरेखी सभासद गणे हेले मने मने सुखी रूप तहु दूत को बसाई निज पासे अति स्नेहे पचारंती गद गद भासे हे भाई कुशले टिकी छंती पुए मोर सत कह देखिछ कि आखिरे तुम्हर श्यामल गौर रुई कुमार मोहर हाते हाते धरी थांती सदा धनुषर बयस अल्प तांको सुकुमार मती संगे संगे छंती तांको विश्वामित्र ज्योति पुणी पुणी स्नेह बसे पुछंती रुमणी चिन्हि छति सत कह कुमार मोबिनी जे दिनु मुनि ताहांकु
ସଙ୍ଗେ ଗଲେ ନେଇ ସେଦିନୁ ଖବର ତାଙ୍କ ପାଇ ନାହିଁ ମୁହିଁ। ଜନକ କେ ମନ୍ତେ ପୁଣି ଚିହ୍ନିଲେ ମୋ ପୁଏ ଶୁଣି ହସି ଦୂତବର କହେ ସବିନୟେ ତୁମ୍ଭ ପରି ଧନ୍ୟ କେ ଅଛି ଜଗତେ ହେ ରୂପ ମୁକୁଟ ମଣି। ଶ୍ରୀରାମ ଲକ୍ଷ୍ମଣ ତନୟ ଯାହାର ବିଶ୍ୱଭୂଷଣର ଖଣି। ପୁଅକୁ ତୁମ୍ଭର ଚିହ୍ନି ନ ପାରିବ କିଏ ପୁରୁଷ ସିଂହ ତ୍ରିଲୋକ ଉଜଳନ୍ତି ଦୁହେଁ ତାଙ୍କ ତେଜ ଆଗେ ରବି ମଳି ନଦିଶଇ ତାଙ୍କ ଯଶ ତୁଳନାରେ ଚନ୍ଦ୍ର ମଉଳଇ। ତୁମ୍ଭେ ପଚାରୁଛ ତାଙ୍କୁ ଚିହ୍ନି ଲୋକେଶନେ ଦୀପ ହାତେ ଧରି ସୂର୍ଯ୍ୟ ଚିହ୍ନନ୍ତି କି ଜନେ। କେତେ ରାଜା ଆସିଥିଲେ ସୀତା ସ୍ୱୟଂବରେ ଏକୁ ଏକ ଭଳିଆର ସର୍ବେ ବୀର ସୁରେ। ଶିବ ଧନୁ ଜଣେ କେହି ନ ପାରିଲେ ଟେକି ସବୁ ବଳବନ୍ତ ବୀରେ ହାରି ଗଲେ ଥକି। ତିନି ଲୋକେ ବୀର ବୋଲି ଅଭିମାନୀ ଯେତେ ଶିବ ଧନୁ ପାଶେ ହାରି ଗଲେ ଟି ସମସ୍ତେ। ଯେଉଁ ବାଣାସୁର ଟେକେ ସୁମେରୁ ପର୍ବତ ସେ ମଧ୍ୟ ହାରି ଧନୁକୁ କଲା ଦଣ୍ଡବତ। ଯେ ରାବଣ କୌତୁକେ କୈଳାସ ଟେକଇ ସେ ମଧ୍ୟ ସଭାରେ ଗଲା ପରାଭବ ପାଇ। ଶୁଣ ନୃପବର ରାମ ରଘୁମଣି ସେ ଧନୁକୁ ତେଡ଼େ ବଡ଼ ଅତି ଅନାୟାସେ ଭାଙ୍ଗିଲେ ଯେ ସନେ ହାତୀ ଭାଙ୍ଗେ ପଦ ନାଡ଼। ସେ ବାର୍ତ୍ତା ଶୁଣି କ୍ରୋଧେ ଆସି ପରଶୁଧର ରାମକୁ ବହୁତ ମତେ କଲେ ତିରସ୍କାର। ଶେଷେ ତାଙ୍କ ବଳ ବୁଝି ନିଜ ଧନୁ ଦେଇ ବନେଇ ଗଲେ ଚାଲି ବହୁ ବିନତି ଶୁଣାଇ। ହେ ରାଜା ତୁଳ ବଳ ରାମଙ୍କ ଯୁକତେ ସେତିକି ତେଜସ୍ୱୀ ବୀର ଲକ୍ଷ୍ମଣ ଅଟି ସତେ। ତାଙ୍କୁ ଦେଖି ରାଜା ଗଣେ କମ୍ପନ୍ତି ସଭୟେ ସିଂହ ଶିଶୁ ଦେଖି ହାତୀ ଭୟ କଲା ପ୍ରାୟେ। ଭୋଦେବ ଯେ ଦିନ ମୁହିଁ ଦେଖିଲି ସେ ତନୁ ଅନ୍ୟ କାରୂପ ମନକୁ ନ ପାଏ ସେ ଦିନ। ଦୂତବାଣୀ ଶୁଣି ରାୟେ ହେଲେ ହରଷିତ ସୁତଙ୍କ କୀରତି ଶୁଣି ପୁଲକିତ ଚିତ୍ତ। ସକଳ ସଭା ସହିତ ନିଜେ ରୂପମଣି ନିଉଛାଇ ବଧାଇ ଦିଅନ୍ତି ଦୂତେ ଆଣି। ଅନିତିଏ ବୋଲି ଦୂତ ମୁଦି କର୍ଣ୍ଣ ଦୁଇ ଧରମେ ତା ମତି ଦେଖି ସର୍ବେ ତୋଷ ହୋଇ। ତହୁଁ ଉଠି ନୃପ ବଶିଷ୍ଠଙ୍କ ପାଶେ ପତ୍ରିକା ଦେଲେ କନେ ପୁଅଙ୍କ ବାରତା ଦୂତ ମୁଖ ପୁଣି ଦେଲେ କ ତାଙ୍କୁ ଶୁଣାଇ ଦେଲେ କ ତାଙ୍କୁ ଶୁଣାଇ।
ଶୁଣି ହରଷିତ ଗୁରୁ କହନ୍ତି ସାଦରେ ପୁଣ୍ୟ ପୁରୁଷ ପାଇକି ମହି ସୁଖେ ଭରେ ସକଳ ନଈତ ଯାଇ ପଡ଼ନ୍ତି ସାଗରେ ସାଗର କିଏ ପାଇଁ ବାଞ୍ଛା କେବେ କରେ ଏମନ୍ତ ଧର୍ମବନ୍ତ ନର ପାଶେ ବାବୁ ନ ଲୋଡୁ ସୁଖ ସମ୍ପଦ ଆପେ ଆସେ ସବୁ ତୁମ୍ଭେ ତ ଗୁରୁ ବ୍ରାହ୍ମଣ ଦେବ ଧେନୁ ସେବି ତୁମ୍ଭରି ପରି ପବିତ୍ର କୌଶଲ୍ୟା ଦେବୀ ତୁମ୍ଭ ସମାନେ ସୁକୃତି ଏ ସାରା ସଙ୍ଗତେ ନାହିଁ ନହିଛି ରହିବ କହିଲି ସାକ୍ଷାତେ ତୁମ୍ଭ ଠାରୁ ପୁଣ୍ୟ ଅବା ବେଶୀ ହେବ କାର ଶ୍ରୀରାମଚନ୍ଦ୍ର ସମାନେ ପ୍ରିୟ ପୁତ୍ର ଯାର ଚାରି କୁମରେ ଯାହାର ବିନୟୀ ସୁଜାଣ ଧର୍ମମତି ବ୍ରତଧାରୀ ଗୁଣ ଧାମ ପୂର୍ଣ୍ଣ ତୁମ୍ଭ ପାଇଁ ସବୁ କାର୍ଯ୍ୟ ହୋଇବ ମଙ୍ଗଳ ବାଦ୍ୟବାଇ ବରଯାତ୍ରୀ ସାଜ ହୋଇ ଠୁଳ ସାଜ ସାଜ ବୋଲି ଗୁରୁ ତହ ଶୁଣି ପ୍ରଣମୀ ଆଦେଶ ଘେନି ଦୂତେ ବାସ ଦେଇ ଅନ୍ତପୁରେ ଗଲେ ଅଯୋଧ୍ୟା ମହୁଡ଼ ମଣି ଅନ୍ତପୁରେ ଯାଇ ସର୍ବରାଣୀଙ୍କୁ ଡକାଇ ଶୁଣାଇଲେ ମହାନନ୍ଦେ ପତ୍ରିକା ପଢ଼ାଇ ଶୁଣି ହରଷିତ ହେଲେ ମହିଷୀ ସକଳ ଦୂତ ମୁଖ ସମାଚାର କହିଲେ ଭୂପାଳ ଶୁଣି ପ୍ରେମେ ଭୋଳ ହେଲେ ସକଳ ରାଣୀଏ ମେଘ ଗରଜନ ଶୁଣି ମୟୂରୀ ପରାଏ ବୃଦ୍ଧ ବୃଦ୍ଧା ପୁର ନାରୀ ଦିଅନ୍ତି ଆଶୀର୍ବାଦ ରାଣୀ ମାସେ ଉପଜୋଇ ପରମ ଆନନ୍ଦ ଅତି ପ୍ରିୟ ସେ ପତ୍ରିକା ନେଇ ପରସ୍ପରେ ଶୀତଳ କରନ୍ତି ହୃଦ ଲଗାଇ ଛାତିରେ ଶ୍ରୀରାମ ଲକ୍ଷ୍ମଣଙ୍କର ବିଜୟ କୀରତି ବାରମ୍ବାର କହୁଥାନ୍ତି ଅଯୋଧ୍ୟା ରୂପତି ମୁନିଙ୍କ କୃପାଇ ସବୁ କହିଗଲେ ରାଏ ବହୁ ବିପ୍ର ଗଣେ ଡାକି ଆଣିଲେ ରାଣୀଏ ବହୁ ଆନନ୍ଦେ ବହୁତ ଦାନ ଦେଲେ ଢାଳି ଆଶୀର୍ବାଦ ଦେଇ ବିପ୍ରେ ପୁରେ ଗଲେ ଚଳି ଭିକାରୀଙ୍କୁ ଡାକି କୋଟିଏ ବିଧିରେ ନିଉଛାଳି ଦେଲେ ଦାନ ଚାରି ପୁଏ ଯୁଗେ ଯୁଗେ ବଞ୍ଚିଥାନ୍ତୁ ବୋଲି କରନ୍ତି କଲ୍ୟାଣ ବୋଲି କରନ୍ତି କଲ୍ୟାଣ ପୁରବାସୀ ଗଣେ ଯେବେ ଶୁଣିଲେ ଚରିତ ଘରେ ଘରେ ଚଳିଲା ବଧାଇ ଅଗଣିତ ଶୁଭ ସମାଚାର ପାଇ ସୁଖୀ ସର୍ବନରେ ସଜାନ୍ତି ଘର ଦୁଆର ବାଟ ମହାଦରେ ଶ୍ରୀରାମ ଜନ୍ମସ୍ଥଳ ଅଯୋଧ୍ୟା ନଗର କାଳେ କାଳେ ଶୋଭାମୟ ସ୍ୱଭାବେ ସୁନ୍ଦର ମଙ୍ଗଳ ରଚନା ତହିଁ ଦିଶେ ମନୋରମ ଉତ୍ସବେ ଉତ୍ସବ ମିଶି ଦିଶେ ଅନୁପମ ଧ୍ୱଜ ପତାକା ଚାମର ପଟ ସ୍ୱଭାବନ ବିଚିତ୍ର ହାଟ ବଜାର କିଣି ନିଏ ମନ ମଣିର ଫାଟକ ସୁନା କଳସ ସୁନ୍ଦର ହଳଦୀ ଦୁବ ଅକ୍ଷତ ମାଳା ଦଧି କ୍ଷୀର ନିଜ ନିଜ ଘର ସଜାଇ ସକଳେ କରନ୍ତି ମଙ୍ଗଳମୟ ଅତର ସୁଗନ୍ଧ ବାଟେ ଘାଟେ ସିଞ୍ଚି ଛୁଟାନ୍ତି ଶୋଭାର ସୁଅ ଯହିଁ ତହିଁ ଦଳ ଦଳ କୁଳ କନ୍ୟା ମିଳି ଚନ୍ଦ୍ରମା ବଦନି ମୃଗ ନୟନୀ ଛଇଳି ରତି ଦେବୀ ଗର୍ବ ଗଞ୍ଜା ମୁଖ ଛବି ଘେନି ଷୋହଳ କଳାରେ ବେଶ ସଜାଇ ଭାମିନୀ ମଙ୍ଗଳ ଗାନ୍ତି ଅତି ମଧୁର ସୁସ୍ୱରେ ଶୁଣି ଯାକ କିଳ ବଧୁ ଲାଜେ ଲୁଚି ମରେ ରଜା ଘର ସଜା ସଜି କି କହିବି ଆଉ ବିଶ୍ୱ ମୋହନ ମଣ୍ଡପ ଜଳେ ଦାଉ ଦାଉ ଯେତେ ମଙ୍ଗଳ ସାମଗ୍ରୀ ବିଶ୍ୱ ଅଗଣନ ସବୁ ଠୁଳ ତହିଁ ବାଦ୍ୟ ବାଜେ ଘନ ଘନ କାହିଁ ଭାଟ ଗଣେ କୁଳ କୀର୍ତ୍ତି ଗାଉଥାନ୍ତି କାହିଁ ବା ବ୍ରାହ୍ମଣ ଗଣେ ବେଦ ଉଚ୍ଚାରନ୍ତି ସୁନ୍ଦରୀ ରାମ ସୀତା ନାମ ଗାଇ ଗାଇ ମଙ୍ଗଳ ଗାନେ ଚୌଦିଗ ଦିଅନ୍ତି କମ୍ପାଇ ଉତ୍ସାହ ପ୍ରବଳ ପୁରେ ସମ୍ଭାଇ ନ ରହେ ଚାରି ଦିଗେ ଉଛୁଳଇ ପରମ ଆଗ୍ରହେ ଦଶରଥପୁର
ସଭାର ସମ୍ଭାର ବରଣୀ ପାରେ କେ କବି ସୁର ଶିରୋମଣି ରାମଧନୁଷ୍ପାଣି ଛନ୍ତି ଜହି ଦେହ ଲୋଭି ଭରତଙ୍କୁ ଡାକି ଆଜ୍ଞା ଦେଲେ ଦଶରଥ ସଜାଅ ସତର ଯାଇ ଗଜବାଜି ରଥ ବରଯାତ୍ରୀ ଥାଟ ବେଗେ ସଜ କର ଯାଇ ଶୁଣି ମହା ହରଷିତ ହେଲେ ଦୁଇ ଭାଇ ସଇ ସଗଣେ ଡାକଇ ତକ୍ଷଣେ ଭରତ ସାଜ ଅଶ୍ୱ ବୋଲି ଆଜ୍ଞା ଦେଲେ ଯଥାମତ ବରଣ ବରଣ କରି ସଜାଇଲେ ବାଜି ସୁନ୍ଦର ରୁଚିର ସାଜ ପୃଷ୍ଠେ ତାଙ୍କ ସାଜି ସୁନ୍ଦର ସବୁ ଅଶ୍ଵେ ସୁଲକ୍ଷଣ ବେଗବନ୍ତ ଅତି ଭୂମିରେ ପକାନ୍ତି ପାଦ ଅତି ଦ୍ରୁତ ଗତି ସତେ କିଚ ତପତ ଲୁହା ପରେ ଧାଉଛନ୍ତି ଗତିରେ ବାୟୁର ବେଗ ହେଡ଼େ ଡେଇଁ ଯାନ୍ତି ଅଶ୍ଵ ପରେ ବିଜେ କଲେ ରାଜସୁତ ଗଣେ ଭରତ ସମାନେ ସର୍ବେ ରୂପେ ଶିଳେ ଗୁଣେ সকলে সুন্দর বহু ভূষণে ভূষিত করে ধনুষর কটি টুণীর মণ্ডিত বছা বছা সবু ছবিল ছইল সুর সুজান যুবক প্রতি অশ্বারোহী সঙ্গে আসি করে দুই যোদ্ধা পদাতিক রণধীর বীরগণে বান্ধি বীরবানা নগর বাহারে রুণ্ড হেলে সর্বসেনা নানা রঙে নিজ নিজ অশ্বଙ୍କୁ নচাই শুণুথাନ୍ତି বাদ্য ঘোষ হৃদ উল্লসাই সারথিয়ে মণিধ্বজ পতাকা তোরণে সজাନ୍ତି সকল রথ বরণে বরণে শ্বেত চামর রুচির ঘণ্টি রৌণ ঝুণ সূর্যঙ্ক রথ পরায়ে বিষয়ী ঘটন অগণিত শ্যাম বর্ণ অশ্ব যোড়ি যোড়ি যোচা হইথাନ୍ତି রথ দেহে ধাড়ি ধাড়ি অতি সুন্দর সকলে অলঙ্কারে ভরা দেখিলে মুনিଙ୍କ মন তোড়ি জীব পরা জলে স্থলে একা পরি পারନ୍ତି ସେ যাই বায়ু বেগে চালନ୍ତି ସେ টাপুন বুড়ই ସବୁ ରଥେ ଅସ୍ତ୍ର ଶସ୍ତ୍ର ସକଳ ସଜାଇ ରଥୀଙ୍କୁ ସାରଥୀ ଗଣେ ଆଣିଲେ ଡକାଇ ରଥେ ରଥେ ଚଢ଼ି ବରଯାତ୍ରୀ କୂଳ ବାହାର ନଗ୍ର ବାହାରେ যে কার্যে যে যায় মঙ্গল শকুন সবুরি আগে প্রসরে বছা বছা হাতি গণে হাউদা মণ্ডিত যেতে যেতে সাজ সজ্জা সবু অগণিত মত্ত গজ সর্বে ঘণ্টি বজাই চালন্তি শ্রাবণ মেঘ সমানে সাক্ষাতে দিশন্তি পালিঙ্কি সবারি আদি অনেক বাহন সজ হই বাহারই অতি শোভাবন ব্রাহ্মণଙ୍କ দଳ দଳ বিজয় তহিরে বেদ ছন্দ সবু বপু ধরিকি বাহারে ভাট গুণী কারিগর আদি যেতে নর যেথা যজ্ঞ বাহনে সে হইলে সবার ওট গর্দভ বৃষভ বহুত প্রকারে চালন্তি অসংখ্য ভার বোঝ সহকারে গোটিয়ে কান্ধিয়া ভার চালন্তি কান্ধেই যেতে যেতে দ্রব্য তাহা বরণী ন যাই সেবক যেতে নিজ দল বান্ধি করি চলন্তি গহনে মন হরসরে পুরী সবুরি হৃদয়ে অপূর্ব হরস পুলকি উঠে শরীর কেবে দেখিবাটি নয়ন পুরাই শ্রীরাম লক্ষ্মণ বীর
গরজন্তি গজ ঘণ্টা ধ্বনি শুভে ঘোর অশ্ব হেসারব পুণি রথর ঘর ঘর ঘন নাদ জিণি বাজে টমক নিশাণ পরস্পর কথা শুনি নপারে শ্রবণ রাজদ্বারে জন সমাগম গণিত পথর পড়িলে হেব ধূଳି পরিণত রমণীয়ে দেখুଥାନ୍ତି অট্টালিরে চঢ়ି আরতি পাই মঙ্গল থাଳି মান বাঢ়ি নানা মতে মনোহর গাউথাନ୍ତି গীত আনন্দ উৎসব চৌদিগে হরে চিত্ত সুমন্ত্র আଣିলা সাজি রথ দুই তোরা রবি বাজি জিনা অশ্ব জোচিয়া ভরা রাজা আগে দুই রথ উভা কলা নেই সরস্বতী বর্ণিন পারিবে শোভা কাহি রাজা সাজে সজ থিলা রথে কতহিরু তেজ পুঞ্জে উজ্জ্বলই আন রথ দুরু সে রুচির রথে গুরুଙ୍କୁ বসাই রাজা দশরথ নিজে গুরু গণপতি গৌরী সুমরি আন রথে কলে বিজে বশিষ্ঠ সঙ্গতে রাজা দিশন্তি শোভন বৃহস্পতি সঙ্গ মেলে বাসব যেসন কুল রীতি করি পুଣି দেব বিধি মানি সকল সমাজ সজ বুঝিবি রমণী রাম নাম স্মরি গুরু আজ্ঞা ধরি শিরে শঙ্খ ধ্বনি করি যাই বসিলে রথরে বরযাত্রী দেখি হরসিলে দেবগণে কুসুম বরষা কলে সে মঙ্গল ক্ষণে কোলাহল বঢ়ে হয় গজঙ্ক গর্জনে আকাশে ভূতলে বাজে বাজা ঘন ঘনে সুর নর নারী গণে গান্তি মঙ্গল শঙ্খ মহুরি রাগিণী গায়ে অনুকূল ঘণ্ট ঘণ্টা ধ্বনি যেবে নুহই বরণী পাইকে খেলন্তি আগে আগে শ্রেণী শ্রেণী বিদূষক গণে রহি করন্তি কৌতুক হসান্তি সকলে গীত গান্তি যেতেক মৃদঙ্গর তালে তুরঙ্গ নচাই কুমরে চলন্তি রঙ্গে নট নাটি গণ চকিতে দেখন্তি তাঙ্ক এ তাଳ তরঙ্গে বরযাত্রী সাজ সজ্জা বর্ণিনু হেশেষ শুভ সতুন প্রকটে চৌদিগু অশেষ বাম ভাগে উড়ি বুলে নীলকণ্ঠ পক্ষী সর্বমঙ্গল বারতা দিয়ে কি বালেখি দক্ষিণে কাক মণ্ডলী বসে ক্ষেত পরে নেউল আসই ধাই সর্বসমক্ষরে শীতল সুগন্ধ মন্দ বহই সমীর আগে নারী পুত্র কোলে ঘটে ধরিণীর কপোত আসই উড়ি বারম্বার আগে বচ্ছাকু পিয়ায়ে দুগ্ধ গাই অগ্রভাগে দক্ষে মৃগমালা ধাই আসুথান্তি সুখে সবু মঙ্গল সকুন উপজে সম্মুখে শঙ্খ চিল শুভ স্বন করে উড়ি উড়ি বামেরা বই কজল পাতি গছে চড়ি দহি মাছ ভার ভার পড়ই নয়নে করে পথি ধরি আগে আগে বিপ্রমাণে
जेते से मंगल सकुन जगते अभिमत फल दिए निजे सत हेवा पाई की बागे एकाधारे सबु धाए निजे प्रभु रामचंद्र कुमोर जाहार मंगल सकुन सबु सुलभटी तार श्रीराम समान वर सीता समबधू समुधि जनक दशरथ दुहे साधु ए विवाह पाई सबु मंगल सकुन निजे सार्थ हेबा पाई आसंती बहन बाजे बाजा गाजे गज बाजी मद भरे एमंते चलई बर यात्री आडंबरे आसुछंती दशरथ शुणिले जनक नदी परे सेतुमान रचिले अनेक मार्गे मार्गे छाउणी छाइले अगणित इंद्रपुर परी करी संपदे मंडित भजन बसन पुणी सज्जामान रखी सबुरी मनोरंजन हेब जाहा देखी मार्गे नुआ नुआ बहु चर्चा मान पाई बर यात्री भूलिले गृह सुख तही गह गह बाजा शुभंते श्रवणे आसी जानते बर यात्री पाछती जनक बाहरिले घेनी सैन्य रथ घोड़ा हाथी संगे सुना थाली मान चले अगणित दधि दुग्ध आदि भरा दिशे सुसज्जित अमृत समान बहु खाद्य रहे भरी बरणी न जाए पुणी संख्या नहे करी बहुविध फल पुणी द्रव्य नानाविध भेटी बरगिले नूप आनंदे गदगद वस्त्र अलंकार पुणी हीरा नीलामणि खग मृग हय गय वाहन के गणी मंगल सामग्री बहु सुगंध अतर पठाइले खोजी खोजी बहुत प्रकार दही चूड़ा आदि बहु उपहार धरी भार बही जानती चली राजदंड भरी आगे जानते जेबे बर यात्री गले दिशी उरे आनंद शरीरे पुलक विशेषी बर यात्री देखिले कन्या दल आसे बजाइले वीर बाजा हृदय उल्लासे दुई दल जेबे मिलन हरसे धाड़ी भांगी गले मिसी आनंद सागर दुई कूल नहीं मिसिबा पराए दिशी पुष्प वर्षी अपसरा आरंभिले गान देवगण हर्षे कले जय शंख सोन रूप आगे भेटी सबु कले नेई ठूल विनय वचन कही प्रेमे हेले भोल अति प्रेमे दशरथ भेटी सबु नेले सेवक जाचक मध्य बांटी सबु देले पूजा करी कन्या दल आदर सम्माने बर यात्री गणे नेले योग्य वासस्थाने विचित्र वसने मार्गे पायड़ा पकाई जा देखी कुबेर मनु धन गर्भ जाई सुंदर भवन बर यात्री गणे देले सकल सुविधा आगो सजाई नथिले जानकी जानिले बर यात्री आगमन निज महिमा किंचिते कले प्रकटन सब सिद्धि हृदय ध्यान करी सती बर गिले सेविबाकू सबु बर
যাত্রী ঋদ্ধি সিদ্ধি সবু জানকী আদেশে বড় যাত্রী পুরে যাই সকল সম্পদ সুখ স্বর্গ ভোগ রখিলে নেই সজাই বড় যাত্রী নিজ নিজ বসা ঘর দেখি স্বর্গ সম্পদ পাই মনে মনে সুখী ভেদ কেହି ନ ଜାଣନ୍ତି କିମନ୍ତ ବ୍ୟବହାର ଜନକଙ୍କୁ ପ୍ରଶଂସା କରନ୍ତି ବାରମ୍ବାର ସୀତାଙ୍କ ମହିମା ଏକା ବୁଝିଲେ ଶ୍ରୀରାମ ହୃଦୟ ହରଷିତ ବୁଝି ଜାନକୀଙ୍କ ପ୍ରେମ ପିତା ଆଗମନ ବାର୍ତ୍ତା ଶୁଣି ଦୁଇ ଭାଇ ହୃଦୟ ଆନନ୍ଦ ଆଉ ସମ୍ଭାଳି ଲୁହଇ ସଂକୋଚେ ଗୁରୁଙ୍କ ପାଶେ ନ ପାରନ୍ତି ଭାସି ପିତା ଦର୍ଶନ ଲାଳସା ହୃଦର ସେ ଗ୍ରାସୀ ଏତେକ ବିନତି ତାଙ୍କ ଦେଖି କୌଶିକ ହୃଦୟ ଲଭିଲେ ଅତି ଅପୂର୍ବ କୌତୁକ ଦୁଇ ଭାଇଙ୍କୁ ଆନନ୍ଦେ ଲଗାଇଲେ ଉରେ ଶରୀର ପୁଲକେ ନେତ୍ରୁ ନିରଧାର ଝରେ ତହୁଁ ତାଙ୍କୁ ଘେନି ଗଲେ ବରଯାତ୍ରୀ ପୁରେ ତୃଷିତ ନରଜେଶନ ଯାଏ ସରୋବରେ ନୃପତି ଦେଖିଲେ ବିଶ୍ୱାମିତ୍ର ମୁନି ଆସନ୍ତି ସୁତଙ୍କୁ ନେଇ ଉଠିଲେ ହରଷେ ସୁଖ ସିନ୍ଧୁ ମଧ୍ୟେ କଳିବେ କି ଥୋଳ ଯାଇ ମୁନିଙ୍କୁ ପ୍ରଣାମ କଲେ ଅଯୋଧ୍ୟାନୃପତି ବାରମ୍ବାର ପଦରଜ ଶିରେ ପରସନ୍ତି ବିଶ୍ୱାମିତ୍ର ଦଶରଥେ ଧାଇ କଲେ କୋଳ ଆଶୀର୍ବାଦ କରି ତାଙ୍କ ପୁଛନ୍ତି କୁଶଳ ପିତାଙ୍କୁ ପ୍ରଣାମ ତହୁଁ କଲେ ଦୁଇ ଭାଇ ନୃପତି ହୃଦୟ ହର୍ଷ ନ ରହେ ସମ୍ଭାଇ ସୁତେ କୋଳ କରନ୍ତେ ମେଣ୍ଟିଲା ଦୁଃଖ ଘୋର ମଡ଼ା ଦେହେ ପ୍ରାଣବାୟୁ କଲା କି ସଞ୍ଚାର ବଶିଷ୍ଠ ଚରଣେ ପୁଣି ପ୍ରଣମିଲେ ଦୁହେଁ ଅତି ପ୍ରେମେ ମୁନିବର କୋଳ କଲେ ସ୍ନେହେ ବିପ୍ରଗଣେ ବନ୍ଦାପନା କରନ୍ତେ କୁମାରେ ମନ ଭାବିତ ଆଶିଷ ଦେଲେ ବିପ୍ରବରେ ଭରତ ଶତ୍ରୁଘ୍ନ ବଡ଼ ଭାଇଙ୍କୁ ପ୍ରଣମି ଉଠାଇ ଲଗାନ୍ତି ହୃଦେ ଚରାଚର ସ୍ୱାମୀ ଦୁଇ ଭାଇଙ୍କୁ ଦେଖିନ ଲକ୍ଷ୍ମଣ ହରଷେ ଅତି ପ୍ରେମେ କୋଳ ତାଙ୍କୁ କରନ୍ତି ବିଶେଷେ ତହୁଁ ପୁରଜନ ଜ୍ଞାତି ପରିଜନ ଯାଚକ ମନ୍ତ୍ରୀ ମୈତ୍ର ସମସ୍ତଙ୍କ ତୁଲେ ଭେଟନ୍ତି ଶ୍ରୀରାମ ସବୁରି ସେ ସ୍ନେହ ପାତ୍ର ରାମେ ଦେଖେ ତୃପ୍ତ ହେଲେ ସବୁ ବରଯାତ୍ରୀ ବରଣୀ ନ ପାରେ କବି ତାଙ୍କ ପ୍ରୀତି ରୀତି ରୂପ ପାଶେ ଚାରି ଭାଇ ଦିଶନ୍ତି ସୁନ୍ଦର ଧର୍ମ ଅର୍ଥ କାମ ମୋକ୍ଷ ଅବାସ ଶରୀର ସୁତଙ୍କ ମେଳେ ଅଯୋଧ୍ୟା ନୃପତିଙ୍କୁ ଦେଖି ନଗରର ନର ନାରୀ ସର୍ବେ ହେଲେ ସୁଖୀ କୁସୁମ ବରଷି ଦେବେ ବାଜିଲେ ବାଜଣା ନାଚିଲେ ଅପସରାଏ ଗାଇ ଗାନ ନାନା ଲଗ୍ନ ଦିନ ଆଗୁ ବରଯାତ୍ରୀ ଗଲେ ଆସି ତେଣୁ ପୁରେ ଉଛୁଳଇ ଆନନ୍ଦର ରାଶି ବ୍ରହ୍ମାନନ୍ଦ ସୁଖେ ମଗ୍ନ ସର୍ବପୁରବାସୀ ମନା ସନ୍ତି ବଡ଼ ବଡ଼ ହେଉ ଦିବାନିଶି ଜହିଁ ତହିଁ କୁଣ୍ଡ ହୋଇ ନର ନାରୀ ହେଉଥାନ୍ତି କୁହା କୁହି ଶୋଭାର ସୀମା ତ ସୀତାରାମ ଦୁହେଁ ପୁଣ୍ୟ ସୀମା ରାଜା ଦୁଇ ଜନକଙ୍କୁ ପୁଣ୍ୟ ଜାନକୀଙ୍କ ରୂପ ଧରେ ଦଶରଥ ପୁଣ୍ୟ ରାମ ରୂପ ରେ ବିହରେ
ଏ ଦୁହିଁଙ୍କ ପରି କେବା ମନାସିଛି ଶିବ ମନାସିଲେ ଏତେ ଫଳ କାହୁ ବା ମିଳିବ ଏ ଦୁହିଁଙ୍କ ତୁଲେ ଭବେ ସରି ନୁହେଁ କେହି ନାହିଁ ନହିଛି ନହିବ ସରି ତାଙ୍କ କାହିଁ ବହୁତ ପୁଣ୍ୟ ପ୍ରଭାବ ଥିଲାଟି ଆମ୍ଭର ଜନକପୁରେ ଜନମ ଲାଭ ତେଣୁ ସାର ଶ୍ରୀରାମ ଜାନକୀ ଛବି ଦେଖିଲୁ ଯା ରହି ଆମ୍ଭ ସମ ପୁଣ୍ୟବନ୍ତ ନର ଥିବ କାହିଁ ଦେଖିବା ତ ପୁଣି ରାମ ଜାନକୀ ବିବାହ ଆଖିଲ ଭିବାର ଫଳ ସାର୍ଥ ହେବ ରହ ପିକ ବଚନିଏ ମିଳି ହନ୍ତି କୁହା କୁହି ଏ ବିବାହ ସଖୀ ଯାହା ଘଟାଇଲା ବିହି ବଡ଼ ଭାଗ୍ୟ ଆମ୍ଭ ଏଥି ଲାଭ ସିନା ସାର ଦୁଇ ଭାଇ ଅତିଥି ଯା ହେଲେ ନୟନର ସେନେହେ ଜନକ ବାରମ୍ବାର ସଖୀ ଡକାଇ ଆଣିବେ ସୀତା ତାଙ୍କୁ ନେବା ପାଇଁ ଆସିବେ ଗୋ ଦୁଇ କୋଟି କାମ ନିନ୍ଦି ଭ୍ରାତା ବହୁତ ବାନ୍ଧିଲେ ଆସୁଥିବେ ବାରମ୍ବାର କାରେ ପ୍ରିୟ ନ ଲାଗେ ଗୋ ଏ ଶ୍ୱଶୁରପୁର ଆସିଲେ ରାମ ଲକ୍ଷ୍ମଣ ଦୁହିଁଙ୍କୁ ନିରେଖି ସକଳେ ହୋଇବା ସଖୀ କାଳେ କାଳେ ସୁଖୀ ସଖିଏ ରାମ ଲକ୍ଷ୍ମଣ ଯୋଡ଼ିକି ସୁନ୍ଦର ରାଜା ସଙ୍ଗେ ଛନ୍ତି ଆଉ ଯୋଡ଼ିଏ କୁମର ସେ ପୁଣି ଗୌରଶ୍ୟାମ ଅଙ୍ଗେ ଅଙ୍ଗେ ତୋରା କହୁଛନ୍ତି ଲୋକେ ମଧ୍ୟ ସେ ନେତ୍ର ପାଶୋରା ଆନ ସଖୀ କହେ ଆଜି ଆସିଛି ମୁଁ ଦେଖି ବ୍ରହ୍ମା କି ଗଢ଼ିଛି ନିଜ ହାତେ ତାଙ୍କୁ ଯୋଖି ଭରତ ରାମଙ୍କ ଛବି ଦିଶେ କାପରି ସହସା ଦେଖି କେ ରୂପ ନ ପାରିବ ବାରି ଲକ୍ଷ୍ମଣ ଶତ୍ରୁଘ୍ନ ଦୁହେଁ ଏକଇ ପ୍ରକାର ନଖୁ ଶିଖ ଯାଏ ସଖୀ ନୁହେଁ ବାରିବାର ହୃଦୟ ଲାଗେ ପ୍ରୀତି ସିନା ବର୍ଣ୍ଣି ନୁହେଁ ଶିରି ଏତିନି ଭୁବନେ ନାହିଁ ତେମନ୍ତେ ମାଧୁରୀ ସେ ରୂପ ଉପମା ତ୍ରିଲୋକେ ଅତୁଳ କେ କବି କୋବିଦ ବରଣିବ ସେ ବିଦ୍ୟା ବିନୟ ଶୀଳ ଶୋଭା ବଳ ସିନ୍ଧୁ ପରିକାରେ ସମ୍ଭବିବ ପୁର ନାରୀ ଗଣ ପ୍ରସାରୀ ବସନ ବିଧିଙ୍କୁ ବିନୟେ ମନା ଶାନ୍ତି ଚାରି କୁମରଙ୍କ ବିବାହ ଏ ପୁରେ ହେଲେ ମୁଁ ମଙ୍ଗଳ ଗାଉଥାନ୍ତି ନାରୀ ଏକ ହନ୍ତି ପୁଲକିତ ଗାତ୍ରେ ଅଶ୍ରୁ ନେତ୍ରେ ପରସ୍ପରେ ଚାହିଁ ପୁଣ୍ୟ ସିନ୍ଧୁ ପରା ଏ ରାଜା ଦୁହେଁ ଗୋ ବାଞ୍ଛା ପୂର୍ଣ୍ଣ କରି ଦେବ ବିହି